ଦେଖିଦେଲି ରେ କଳାକାର ନୀଳମଣି କାନିକେ ହୋ। ଆଜ ଦେଖିଦେଲି ରେ କଳାକାର ନୀଳମଣି କାନୁ ପାନି କାନୁକେ ହୋ। କର। ସତେ କାଁ? ଦୟାନିଧିକେ ଡାକିଦେ। ମାମୁ ଗୋ, ବୋଲେ ଆଉ ଥରେ ଡାକିଦେମ ଗୋ ପିଲା। ମା ଗୋ ମୋର ଦୁର୍ଗେଶ୍ୱରୀ, ଦୁଷ୍ଟ ଜନ ସନ୍ତହାରୀ। ମା ଗୋ ମୋର ଦୁର୍ଗେଶ୍ୱରୀ, ଦୁଷ୍ଟ ଜନ ସନ୍ତହାରୀ। ହେ ତୁଇ ମହିଷାସୁରକେ ଥିଲୁ ମାରି ଗୋ ଦୁର୍ଗେଶ୍ୱରୀ, ମତେ ତୁଇ ନି ଦେବୁ ପାଶେରେ। ଆହା! ହେ ତୁଇ ମହିଷାସୁରକେ ଥିଲୁ ମାରି ଗୋ ଦୁର୍ଗେଶ୍ୱରୀ, ମତେ ତୁଇ ନି ଦେବୁ ପାଶେରେ। ହେତେ ତୁଡ଼େ ଚମକାଲେ ମା ମାନେ ବି ଡରସନ୍ ଜାନିଛ। କିଛି ନି ଗୋ ମା, ହେଟା ଟେଲର ଏ। ହେନ୍ତା କାଁ? ତାହେଲେ ଡାକିଦେମା ଗୋ ପିଲା। ମା ଗୋ ମୋର ଦୁର୍ଗେଶ୍ୱରୀ, ଦୁଷ୍ଟ ଜନ ସନ୍ତହାରୀ। ମା ଗୋ ମୋର ଦୁର୍ଗେଶ୍ୱରୀ, ଦୁଷ୍ଟ ଜନ ସନ୍ତହାରୀ। ମା ଗୋ ମୋର ଦୁର୍ଗେଶ୍ୱରୀ, ଦୁଷ୍ଟ ଜନ ସନ୍ତହାରୀ। ମା ଗୋ ମୋର ଦୁର୍ଗେଶ୍ୱରୀ, ଦୁଷ୍ଟ ଜନ ସର୍ବହାରୀ। ହେ ତୁଇ ମହିଷାସୁରକେ ଥିଲୁ ମାରି ଗୋ ଦୁର୍ଗେଶ୍ୱରୀ, ମତେ ତୁଇ ନାଇଁ ଦେବୁ ପାଶେରେ। ମହିଷାସୁରକେ ଥିଲୁ ମାରି ଗୋ ଦୁର୍ଗେଶ୍ୱରୀ, ମତେ ତୁଇ ନାଇଁ ଦେବୁ ପାଶେରେ। ମା ଦୁର୍ଗେଶ୍ୱରୀ, ମତେ ତୁଇ ନାଇଁ ଦେବୁ ପାଶେରେ। ମାମୁଁ ଗୋ, ସେ ମା କାଁ କହୁଛେ ଜାଣିଛ ଗୋ ପିଲା? ଆଗୋ 10 କୋଟି ଦେବୀ ଦଶ ଅବତାର ହେଲ। ଆ ଦାନବକେ ମାରି ଧରା ଉଶାସୀ ରଖିଲ, ମାଗୋ ଉଶାସୀ ରଖିଲ। ହେ 10 କୋଟି ଦେବୀ ଦଶ ଅବତାର ହେଲ। ଦାନବକେ ମାରି ଧରା ଉଶାସୀ ରଖିଲ, ମାଗୋ ଉଶାସୀ ରଖିଲ। ମାଗୋ ମୋର ବୃନ୍ଦାବତୀ ଧରି ବରାହ ମୂରତି। ମାଗୋ ମୋର ବୃନ୍ଦାବତୀ ଧରି ବରାହ ମୂରତି। ତୁଇ ହିରଣ୍ୟାସୁରକେ ଥିଲୁ ମାରି ଗୋ ଦୁର୍ଗେଶ୍ୱରୀ, ମତେ ତୁଇ ନାଇଁ ଦେବୁ ପାଶେରେ। ତୁଇ ହିରଣ୍ୟାସୁରକେ ଥିଲୁ ମାରି ଗୋ ଦୁର୍ଗେଶ୍ୱରୀ, ମତେ ତୁଇ ନାଇଁ ଦେବୁ ପାଶେରେ। ମା ଦୁର୍ଗେଶ୍ୱରୀ, ମତେ ତୁଇ ନାଇଁ ଦେବୁ ପାଶେରେ। ଜିନ ନିଲୋ। ଏଛିନା ମୋର୍ ଡାକ୍ ଶୁନଲେ କି ନି ପଚରେ ଦେଖ ରୋ। ଆବାଜ ଶୁନୁଛନ୍ କି ନି ବୋଲୁଛେ? ମହାପୁରୁ। ହଁ। ମହାପୁରୁ କାଣା ଶୁନବେ ରେ ମା, ଯେନ୍ ମଜା ହଉଛ ଯେ। ଇ ଅନ୍ଧାର କେ ନାଇଁ ଶୁନୁଛନ୍, ଅନ୍ଧାର ହଉଛେ କି ନି? ଅନ୍ଧାର କେ ନାଇଁ? ହଁ। ତମର ରାସ୍ତା କ୍ଲିୟର ନାଇଁ ନ। ରାସ୍ତାର କଥା କହୁଛ, ଇଟା ପିଚୁ ପକେଇଛୁ। ରାସ୍ତା କେ ଟିକେ ସଫା କର। ଆଚ୍ଛା, ଆଚ୍ଛା, ଦିଶୁଛେ, ରାସ୍ତା କ୍ଲିୟର। ରାସ୍ତା ହେଲେ ବି ଗୋ ମା, ସେଟା ଦିଅ। ଖାପନି ଦିଅ, ଖାପନି। ଏ ଯ, ଏ ମାଝି। ବୁଝି ମାମୁ ଗୋ। ଆର୍ କେନ୍ତା କଲା କେନେ ଶୁନବେ ବୋଲୁଛେ? ତଥାପି ନି ଶୁନଲେ। ର ଟିକେ ମରେ ହ ତାଲି। ବା, ଦୁଇ ଜଣ ପଟେ ପଟେ ଆବରି ଲଗେ ରେ। ହଁ, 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 ହଁ। ଠିକ୍ ଅଛ। ବୁଆସନ୍ ବି ଯେନ୍ତା, ଆର୍ ମୁନୁଷ୍ ମାନେ ବି ହେନ୍ତା ଅଛନ୍। ମାମୁ ଗୋ, ସେ ମୋ ରାଜକୁମାର ଦାଦା ଆସିକରି, ଆହୁରି ବି ଦାଦା ମାନେ ଆସିକରି, କଳାରେ ମୁଗ୍ଧ ହେଇ କେତେ ଗୁଡ଼େ ଭାରତୀୟ ମୁଦ୍ରା ପ୍ରଦାନ କରିଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ସେଇ ମୁଦ୍ରା ବଦଲେ ତାଙ୍କ ଘରେ କୋଟେ ସମ୍ପତ୍ତି ହଉ ବଲନ୍ତେ କବା। ହରି ବୋଲ। ତାଙ୍କ ଚଳା ପଥରେ ପୁଷ୍ପ ବୃଷ୍ଟି ହଉ ବଲନ୍ତେ କବା। ହରି ବୋଲ। ସେଇ ସର୍ବଦେବତା ତାଙ୍କ ସହପରିବାରକୁ ଘଣ୍ଟ ଘୋଡ଼େଇ ରଖିଥାନ୍ତୁ ବଲନ୍ତେ କବା। ହରି ବୋଲ। ଆଉ ଥରେ। ହରି ବୋଲ। ଆଉ ଥରେ। ହରି ବୋଲ। ଯେ ମାମୁ ଗୋ, ସେ ମାଙ୍କୁ ଡାକୁଛୁ ତ ଆମର ଡାକ ବିଲକୁଲ ବି ନାଇଁ ଶୁନବା। ହେଥିଲାଗି କେନ୍ତା କରମୁ ବୋଲୁଛେ? ମହାପୁରୁ ନାଇଁ ଶୁନଲେ? ବିଲକୁଲ ନାଇଁ। ନାଇଁ ଗୋ। ତାର ମୁଲା ମୁଲା ନାଇଁ। ମୁଲେ ତ ନାଇଁ ଶୁନବା। ଥରେ ଦେ ଚେଷ୍ଟା କର ଦେଖା, ଶୁନଲେ ବି ଶୁନଲେ, ନାଇଁ ଶୁନଲେ ବି ଶୁନଲେ। ମାମୁ ଗୋ, କାହା ଜାନିଛ ଗୋ ପିଲା? ମା ସିନା ଆମର ଡାକ ନାଇଁ ଶୁନବାର। ଯଦି ଆମେ ବାପାକେ ଡାକିଲେ? ବାପାକେ ଡାକି ଦିଅ, ନାହେଲେ ଅଜିତ କେ, ନାହେଲେ ବାଦଲ କେ, ନାହେଲେ ଅନୁଭବ କେ, ନାହେଲେ ଟୁନୁ କେ। ଯେତେବେଲେ ଟୁନୁ କେ ଡାକବ, ଭନୁ ନୁ ନୁ ନୁ। ନାଇଁ ଗୋ, ହେ ମହାନନ୍ଦା କେ ଡାକଲେ ଜଲଦି କରି ଶୁନବେ, ଜାନିଛ? କାକେ, ଆମର ଶେଷ କେ ବୋଲଛୁ? ଶେଷ କେ ନି ଡାକୁ ମା। ମାମୁ ଗୋ, କାହା ଜାନିଛ ଗୋ ପିଲା? ଡାକିଦେମା ଆଉ ଥରେ। ଡାକି ଦେ। ଆରେ ପୁତୁନାର ପରାଣ ନିଆରେ ମଠିଆ ଫଟେ ଚରୁଆରେ ବଇଁଶୀ ଫୁକେ କଦମ୍ବୁଲିଆ। ଛାଡ଼ି ଦେ। ପୁତୁନାର ପରାଣ ନିଆରେ ମଠିଆ ଫଟେ ଦହି ଖିଆ। ଗୋପୁର ଗାଏ ଚରୁଆରେ ବଇଁଶୀ ଫୁକେ କୁଞ୍ଜ ମାଲିଆ। ମାମୁ ଗୋ, ସେ ଭୁବନ ମାଝି ଦାଦା ଆଇକରି କିଛି ଭାରତ ମୁଦ୍ରା ପ୍ରଦାନ କରିଛନ୍। ସେଇ ମୁଦ୍ରା ବଦଲେ ତାଙ୍କର କୋଟି ସମ୍ପତ୍ତି ହଉ ବଲନ୍ତେ କବା। ତାଙ୍କ ଚଳା ପଥରେ ପୁଷ୍ପ ବୃଷ୍ଟି ହଉ ବଲନ୍ତେ କବା। ସର୍ବଦେବା ଦେବୀ ତାଙ୍କୁ ଦୁଃଖ ନେଇ ସୁଖ ପ୍ରାପ୍ତ କରନ୍ତୁ ବଲନ୍ତେ କବା। ହରି ବୋଲ, ଟିକେ ରହ, ମୋର ଦାଦା ମାନେ ବରଣମାଲା ପିନ୍ଧଉଛନ୍, ଟିକେ ରହ, ଧୈର୍ଯ୍ୟ ଧର। ହଁ, ଇଟା ବରଣମାଲା ପିନ୍ଧାଲେ ମା। ଏଛେନ୍ କଡ଼ ପଡ଼ବା ଦେଖ। କୁଆରୀ ଥିନି। ମାମୁ ଗୋ। ପିଲା ଗୋ। ଆର୍ କେଡ଼େ ରଙ୍ଗେ ମୋ କାଲିଆ। ଆର୍ କେଡ଼େ ରଙ୍ଗେ ମୋ କାଲିଆ। କେଡ଼େ ରଙ୍ଗେ ମୋର୍ କାଲିଆ, କେଡ଼େ ରଙ୍ଗେ ମୋର୍ କାଲିଆ, କେଡ଼େ ରଙ୍ଗେ ମୋର୍ କାଲିଆ। ଆରେ ଘନ କାଲିଆ, ଫୁଲମଲିଆ, ଛମକି ଛମକି ରାଧା ସାଙ୍ଗେ ହୋଲି ଝୁଲି। ହେ ଦେଖ ତ ନାଚୁଛେ ରେ। ଆତ ଦେଖି ଦେନି ରେ କଲା କାନୁ, ନୀଲମଣି ବେଣୁପାଣି କାନୁକେ ହୋ। ଆତ ଦେଖି ଦେନି ରେ କଲା କାନୁ, ନୀଲମଣି ବେଣୁପାଣି କାନୁକେ ହୋ। କାନୁ ମୋର୍ ଭକତ ସଖା ହୋ, କାନୁ ମୋର୍ ମହତ ରକା ହୋ, କାନୁ ମୋର୍ ମହତ ରକା। କାନୁ ମୋର୍ ଭକତ ସଖା ହୋ, କାନୁ ମୋର୍ ମହତ ରକା ହୋ, କାନୁ ମୋର୍ ମହତ ରକା। କେଡ଼େ ରଙ୍ଗେ ମୋର୍ କାଲିଆ। ହେ କେଡ଼େ ରଙ୍ଗେ ମୋର୍ କାଲିଆ, କେଡ଼େ ରଙ୍ଗେ ମୋର୍ କାଲିଆ, କେଡ଼େ ରଙ୍ଗେ ମୋର୍ କାଲିଆ, କେଡ଼େ ରଙ୍ଗେ ମୋର୍ କାଲିଆ। ହେ ଘନ କାଲିଆ ଫୁଲମଲିଆ ଗିରି ଗିରି ରାଧା ସାଙ୍ଗେ ହଲି ଝୁଲି। ଦେଖ ତ ନାଚୁଛେ ରେ। ଆତ ଦେଖି ଦେନି ରେ କଲା କାନୁ, ନୀଲମଣି ବେଣୁପାଣି କାନୁକେ ହୋ। ଆତ ଦେଖି ଦେନି ରେ କଲା କାନୁ, ନୀଲମଣି ବେଣୁପାଣି କାନୁକେ ହୋ। ପରାଣ ନିଏ ରେ, ମଠିଆ ଫଣ୍ଟି ଦହି ଘିଅ। ପୁତୁଣାର ପରାଣ ନିଏ ରେ, ମଠିଆ ଫଣ୍ଟି ଦହି ଘିଅ। ଗୋପୁରର ଗାଈ ଚଢ଼ିବ ରେ, ବଇଁଶୀ ଫୁକେ କଦମ୍ବୁଲିଆ, ବଇଁଶୀ ଫୁକେ କଦମ୍ବୁଲିଆ। ହେ ପୁତୁଣାର ପରାଣ ନିଏ ରେ, ମଠିଆ ଫଣ୍ଟି ଦହି ଘିଅ। ଗୋପୁରର ଗାଈ ଚଢ଼ିବ ରେ, ବଇଁଶୀ ଫୁକେ କଦମ୍ବୁଲିଆ, ବଇଁଶୀ ଫୁକେ କଦମ୍ବୁଲିଆ। କେଡ଼େ ରଙ୍ଗେ ମୋର୍ କାଲିଆ, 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 କେଡ଼େ ରଙ୍ଗେ ମୋର୍ କାଲିଆ। ହେ ଘର କାଲିଆ, ଫୁଲମାଲିଆ, କିରି କିରି ରାଧା ସାଙ୍ଗେ ହରି ଝୁଲି। ହେ ଦେଖ ତ ନାଚୁଛେ ରେ। ହାତ ଦେଖି ଦେଲି ରେ କଳାକାର ନୀଳମଣି କାହିଁକେ ହୋ। ହାତ ଦେଖି ଦେଲି ରେ କଳାକାର ନୀଳମଣି କାହ୍ନୁ ପାଣି କାହ୍ନୁକେ ହୋ। ଚିହ୍ନ, ନିଲୋ, ଏଛିନ୍ ଆମର୍ ଡାକ୍ ଶୁନଲେ କି ନି ପଚରା ଦେଖ ତ। ଯେ ନା ଗୋ।